पीछे देखो, पीछे। और देखते हो क्या? जुल्फें तेरी। लेकिन एक सेकंड। तुम्हें जो मैंने देखा, तुम्हें जो मैंने जाना, तुम्हें जो मैं ହେଲୋ ଗାଇସ୍, ଆମେ ପହଞ୍ଚି ଗଲୁ ନା ସିଧା ଷ୍ଟେସନ କେ। ପୁରା ଯାତ୍ରା ଦେଖବା ଲାଗି ଏନକେ। ଯିମା ଭିତରେ, ଏଣ୍ଟ୍ରି। आखिर क्यों पल में यूं दीवाना मैं हो गया। तुम्हें जो मैंने देखा, तुम्हें जो मैंने जाना। ଆମେ ପହଞ୍ଚି ଗଲୁ ତ ଲୋକ୍ ବି ଖୁବ୍ ଅଛନ୍, ଗରମୁଛନ୍ ବି ଏନ୍ତାରେ ବାବୁ, ଆର୍ ଘିଚୁ ନାଇଁ। ଝାଲେ ଝାଲ ବି ଗଲା କେତେ ସବୁ। ଦେଖୁଥିବା ଆମର ସାଙ୍ଗମାନେ ବି ଆସଛନ୍ ସବକେ ସେମାନେ। ସବୁ ଭଲ ଅଛ ତ? ହଁ। टुकुर टुकुर देखते हो क्या? जुल्फें तेरी। ଆର୍ କିଛି ନାଇଁ, ଚାଟ୍ ଖାଇକେ ବୋଲ, ଆର୍ କିଛି ନାଇଁ। ଆଚ୍ଛା ରେ, କେତେ ତୁଇ ଲାଜେ ହେସୁ ସରମିଲତା, ଥରେ ହେଲେ लेकिन एक सेकंड। हमारा गैंग में सबका स्वागत है। हमार गैंग सब पଲେଇ। ଗରମ ହଉଛେ ବୁଆ। 4 ଦିନ ସାଲ ଢାବି ହେଇଥିଲା। ओ डार्लिंग, तू पहले से कितना बदल। ସେମାନେ ବି ଭଲ ଭିଡିଓ ବନାସନ୍, ତାଙ୍କର ବି ୟୁଟ୍ୟୁବ୍ ଚ୍ୟାନେଲ୍। ଆମର ଉରିଶ ସାଗରଟା ଚ୍ୟାନେଲ୍। ଆର୍ ସବୁ ଭଲ ଅଛନ୍? କାଣା କାଣା ଗୁପଚୁପ୍ ଖାଇ ଖାଇକିନା ପେଟ୍ କେଡ଼େ ବଡ଼। ସବୁ କିଛି କର। ସଲମାନ କେ ଦେଖି ଆସିଛି, ତୁମି ଦେଖି ଆସିଛି, ମୁଇଁ ବି ଦେଖି। କେନେ ଯିବା କା? ଆମର ଗାଁର ବାରି ପେତନ ଗୁଟେ ଦେଖି ଦେଖ। लेकिन एक सेकंड। ତୋର କୁଚକୁଚିଆ କଲା ବାଲ କହୁଛେ ସଜନୀ, ତୋର କୁଚକୁଚିଆ କଲା ବାଲ କହୁଛେ। तुम्हें जो मैंने देखा, तुम्हें जो मैंने जाना। ନାଇଁ, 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 ତମେ ଖାଇବାର ଲିଙ୍କ୍ ଦେବ, ଆମେ ଖାଇବାର ଅଛେ କେନ୍ତା କରିବି ହେଲା, ନାଇଁ ହେଲେ ନାଇଁ। ଟିଭି ଗୁଡ଼ାକ ଆମେ ଦେଖିବା, ବହୁତ କିଛି। ହଁ, you R house. तुझे लगता है क्यों गलत? अरे पलट, तेरा ध्यान किधर है? ये तेरा हीरो इधर है। ଯେତେ ଯାହା ବି ହଉଛେ, ହେଲା, ମିଲେ ତ ସବୁ ତରେ। ଚଲୋ, ଏ ବି ଆମର ଏନ୍ତା ଠେଙ୍ଗା ପିଲା ବୁଲୁଥିଲା, ଏବେ ତାର ପିଲା ଛୁଆକେ ଏନ୍ତା ଖୋଇ ବୁଲୁଛେ। ହେ ଭୀଷ୍ମ। ତାର ପିଲା ଛୁଆକେ ଖୋଇ ବୁଲୁଛେ। ଆମର ଏନ୍ତା ଠେଙ୍ଗା ଥିଲା ନାଇଁ ବୋଲନୁ। ହେ ଗୁଲା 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 ଗୁଲାପି ଗାଲ। ଆମର ଘରେ କଥା ପଡ଼ିଥିଲା, ଶୁଣବୁ ବେଲେ କହ। ବିଜଲି ବାଲି। ଏ ବିଜଲି ବାଲି। लेकिन एक सेकंड। आखिर एक पल में। ଭିଡିଓ ବନାଲେ ବି ହୁରବା, ହୁରା କିଆ। ଇଟା ବେଲେ ବି ହୁରବା, ଯାହା କଲେ ବି ହୁରବା। ଖାଲି ହୁର, ଯେତେ ହୁରବାର ଅଛି ହୁର। ବୋଲି ରେ ରସିଆ ପକେଟ ଖାଲି, ଖିଲାମି ଖିଲାମି ବୋଲି କେଭେ ଖିଲାବୁ? କେନା ପଡ଼ିଗଲା ରେ ବୁଆ? ଚାଲ ଖେଲବୁ କି ନି ତୁଇ? ଭିଡିଓ ବନାଲେ ହୁରା କିଆ, ନି ବନାଲେ ବି ହୁରା କିଆ। ଯେ କର ଖାଲି ହୁରା କିଆ। ଖାଲି ଟେକ୍ନୋଲୋଜି ଚାଲବା ଏନା, ଆର୍ କିଛି ନି ଚାଲି ପାରେ। ହେଲା। ବହୁତ कौन हैं ये लोग? कहाँ से आते हैं ये? କେତେ ହଲ୍ଦି ମାଖୁଛ ଗୋ? ଶୁନ, ଶୁନ। ମୋର୍ ଗୁଲାପି ଗାଲି ରେ, ମୋର୍ ଚୁମକୁ ଚୁମା ଚାଲି ରେ। ଟେକ୍ନୋଲୋଜି ହେଇଯିବା ସୁବୁନି ହେଲେ। ଏ ମା, ତୋର ଭୋ ପିଟୁଛେ ଗୋ ଇଟାକେ। କିଛି ନି ହେବାର କୁତ୍ତା। କିଛି ନି ହେବାର, ହେବା। ଯାହା ହେବା ଦେଖାଯିବ। ସୁଲୁଲୁଲୁ। ରେ ଅଫିସର ମେ। ହାଇ ଦେ, ହାଇ ଦେ, ଚଲୋ, ହାଇ ଦେ। ହେ ନା, ହେ ନା, ହେ ନା। ହେ ନା, ଚଲୋ। ଚଲୋ। ତାହେଲେ ଚୋକୋବାର ଖାଇବା ଲାଗି ମର ଯା। ଆଉ ଖାଅ ପଛେ। କେତେଟା ମାଗବ ଯେ ମିଶିକି ପଇସା? क्या बोला तूने? କେତେଟା ବୟା ହଉଛ କି? 50ଟା ନି ଏଡ଼େ ଗୋ, ହେତ୍କି ଗୁରେ ନି ମତେ। ହଁ, ବଡ଼ ବଡ଼ ଲମ୍ବା। गजब बेइज्जती है। ମୋର୍ ପିଲା ବୋଲେ, ତୋର ପିଲା ବୋଲେ। ହେଲୋ ଗାଇସ୍, ସୁନୁ, ସୁନୁ। ସବୁ ଚୋକୋବାର ଖୋଜୁଛନ୍। ସବୁଥି କମ୍ କରବ, ଖାଇବା କମ୍ ନି କରବ, ହେଲା। ଭାତ ଶାଗ ଝାଟ ମେ ଯୋ ମାରି ଦେଇକି ଅର। ହେଲା। ଖାଇବା ପଇସା ଦେବା ଲୋକ। ମାରବା ବି କମ୍ କରବ, ହେଲା, ଖାଇବା ପିଇବା କମ୍ ନି କରବ। ଯେତେ ଖାଇବାର ଅଛି, ସେତେ ଖାଇ ଦେଇଥିବ। ତାର ପଛେ ରଥ ଘୁଞ୍ଚା ଆର୍ ବର୍ଷକେ ହେବା। 365 ଦିନ ପରେ। Back side, back side. ହେଟା ଗୋଟେ ହେବା। ହେଲା? Back side, back side. ଚଲୋ, ବ୍ୟାକ୍ ସାଇଡ୍ ଦେଖମା। ଏନା ଆମର ସବୁ ଚୋକୋବାର ଗୋଟେ ଗୋଟେ ଖେଳୁଛୁ। अरे, कहना क्या चाहते हो? ଆଗଲେ ବର୍ଷକେ ଡାକମା। ଯେନ୍ ଯେନ୍ ବାର ଡାକଲେ ହେବାର, ହେଁ? लेकिन एक सेकंड। अरे जो भी मैं कहूँ तुझे लगता है क्यों गलत? अरे ये तेरा हीरो इधर है। କାଲକେ, ଆଜି ନି। କାଲକେ ବୁଢ଼ୀମୁଡ଼ା ଯିବା ସାଇକେଲରେ। ଆମେ କାଲକେ ସାଇକେଲ ଯାତ୍ରା କରମୁ, ରଥ ଯାତ୍ରା ଦେଖିବା ଲାଗି। ରାମ ମନ୍ଦିର ବୋଲନୁ ହେଟା, ବୁଢ଼ୀମୁଡ଼ା ନା। ଆରେ ମାମୁ ବ୍ଲଗର, ତୁଇ କାଗରେ କୁଦି ଧର। Hey guys, welcome back to Majid Vlog. क्या बोला तूने? पहले जैसा अब मजा नहीं आ रहा है। ସବୁ ହେଲା। ତମର ନାଟର ହିରୋଇନ ଗୁଟେ କା ଭୋଲେ ଭୋଲେ ପୂଜାରୀ, ଆର୍ ଆମେ କିଛି ନି ସେ କୁହା। ଆମେ ଖାଲି ବୁଲି ବୁଲୁ ହେ। ଘୁରନ୍ ଦେଖୁ। ଖାଲି ସୁଲୁ ଲୁଲୁ ଆର୍ କିଛି ନି ନା। पीछे देखो, पीछे। ତଲିପଡ଼ାର ମଲମଲି ଏନ୍ତା। ଛାତିକେ ମୋର୍ ହଟ୍ କରୁଛେ। ଗୋଟେ ହିରୋ ମାନସ। ଚଲୋ, ଆମେ ଚାଲମୁ। ନାମ କଣ କି ପୁଇ ଦିଏ। ଚଲୋ ଭାଇ, ସୁଲୁ ଲୁଲୁ। କ୍ଲିୟର କର, କ୍ଲିୟର କର। पीछे देखो, पीछे। ଚଲୋ, ଚଲୋ, ଚଲୋ। ପେଣ୍ଟ ପୁଟା ଖୁଲି ଦେଇଛେ ବୁଆ। ଚଲୋ, ଲୋକମାନେ ବି ଚିହ୍ନା ହେଇଗଲେ ନା ଏତ୍କି ନା। ଏଥର ଟିକେ ଏତ୍କି ମଜା ମିଳିଲା କି? ଜୟ ହେବା। ମୋର୍ ଧ୍ୟାନ ନା ଚଷମା ଭିଜି ଯାଉଛେ। ଏ ମତେ କସି, ଏ ମତେ ପ୍ୟାର ନାଇଁ କଲେ ଲଗାମି ଫାଁସି ରେ, ଫୁଲ ଭରି ଗଜରା କସି। जाएंगे हम। ଏତ୍କି ନା ଭିଡିଓ ଅଫ୍ କର୍ମା ନା ଯିମା, ମଜା ବି ତ ନାଇଁ ଲାଗବାର ଏତ୍କି ବି। ଘରକେ ପଲାମା, କାଲକେ ଯିମା ଦେଖି। लेकिन एक सेकंड। ଆରେ ଲମ୍ବା କଲି ରେ ରସିଆ ପକେଟ ଖାଲି, ଲମ୍ବା କଲି ରେ ରସିଆ ପକେଟ ଖାଲି, ଖିଲା ମେ ଖିଲା। ଷ୍ଟାର୍ଟ ବି ହଉଛେ, ଆରେ ଗୋଟେ ମୋହରି ବି ବାଜୁଛେ, ସବୁ କିଛି। ହଁ, ଜୟ ଗୁରୁ। ଥାମ, ଥାମ, ଥାମ। କେନ୍ ଗାଁର ତାସା ବାଲା ହୋ? କାଙ୍କରି, କାଙ୍କରି। କାଙ୍କରି ତାସା ବାଲା। ଆର୍ ମୋହରି ବାଲା ବି କାଙ୍କରି ରେ। ତାସା ବାଲା, ତାସା ତୁସି ବାନ୍ଧ ଜଲଦି। ହଁ, ଆର୍ ଏନ୍ତା ଖାଚା ଖାଚା ଏନ୍ତା। ଝାଲମୁଟ ନି, ଝାଲମୁଟ। अरे जो भी मैं कहूँ तुझे लगता है क्यों गलत? अरे बोला। ଆର୍ ଗୋଟେ ଦିଅ। ରାଗ ବି ମସ୍ତ ଲାଗୁଛେ ବାବା। ଆଠଟା ହେଲା। ଯେନ୍ତା ରାଗ ପାଇଛୁ, ଇଟା ଥର୍ମାମିଟର ଲାଗ ପାଇ ତା। କା કરે ବାବା? ଏଟା ତୁଇ ବୋଲି କରି ଜାନିଛେ ନା, ତୋର ନା ଚୁଟିଆ ବୋଲି କରି ଜାନିଛେ ନା, ହେଲା। ମାର, ଚଲ, ଚଲ, ଆଗେ ଯିବା, ଚଲ। पीछे देखो, पीछे। ମୋର୍ ଗୁଲାପି ଗାଲି ରେ, ମୋର୍ ଚୁମ୍କୁ ଚୁମା ଚାଲି ରେ। ମୋର୍ ଗୁଲାପି ଗାଲି ରେ, ମୋର୍ ଚୁମ୍। ତମମାନେ ମୁଇଁ ଜାନଲି ରେ ବାବୁ, ଟୁକିଲ ଦେଖି ବୁଲବ ହେଲା। ତମର ଭୁରକୁଟି ଜାନୁଛେ। ଯାହାର ଯେତେ ହବା ନେବି, ମୁଇଁ ନି ହେଲେ ନି ଛାଣେ ରେ ବୁଆ। ନେବାର ଏତ୍କି ନଥିବି ନା ମୁଇଁ ଖାଲି। ଆର୍ କିଛୁ ନି। ଆର୍ କେନ୍ତା ଦାଦା, ଭଲ୍ ତ? ଭଲ୍ ହେ ଦାଦା। ହଁ, ଆର୍ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ହଁ। ଚକାଚକ୍। କେନେ କେନେ ପଡ଼ିଗଲ ରେ? लेकिन एक सेकंड। ओ डार्लिंग, तू पहले से कितना बदल गया। Last episode. ଦହି ଦୁଧ ସର ପେଟ୍ରୋଲ ତାହାର। ସେ ଗାଡ଼ି କୁଆଡ଼େ ଯାଉଥିଲା? ଆମର ଗାଁକେ। ନା ବନେ ଗାଡ଼ି ଯାଉଛି ମାଡ଼ି। ଯାହାର ବି ଯଦି ଗାଡ଼ି ବଢ଼ିଆ ଚାଲେ, ସମସ୍ତେ ମାଗନ୍ତି। ସେ ଗାଡ଼ିକୁ ଦିନେ ମାଗିଥିଲେ କିଏ? ପାଣ୍ଡବମାନେ। ଏଟା ବାହାରି ଯାଇଛୁ ଏବେ ସିଧା ଘରକେ ଯିବା ଲାଗି, ହେଲା। ଯାହା ଘୁମଲୁ, ମଜା ମସ୍ତି କଲୁ, ହେତ୍କି ନା ଆମର କାଫି ହେ। काफी। काफी है, कॉफी नहीं, काफी है। इशारे वाले को मिडिल वाला कॉफी चाहिए। वाले को इशारा ही काफी है। जिस राह पे तुम चल रहे हो बेटा, एक दिन बुरी तरह फंसोगे। उस दिन मुझे याद करना, मैं पहुंच जाऊंगा। तो समझने वाले को इशारा कॉफी ही काफी है। ତ ସମଝଦାର ଲୋକ, ତମେ ଇଶାରା ନା ସମଝି। ଆର୍ ଭିଡିଓ ଗଲତ କୁଇ ଥିବି ବେଲେ କ୍ଷମା କ୍ଷମି ବି କରିଦେବ ବୋଲନୁ। ରିଆକ୍ସନ ଯାହାଟା ହେବା ବୁଝମା। ହେଲା, ଏଡିଟିଂ ନେ କାଣା ରିଆକ୍ସନ ଆନମା, ହେଟା ବୁଝମା, ନାଇଁ ହେଲେ ନାଇଁ। ଆମେ ଏତ୍କି ନା ଭିଡିଓକେ ଏଣ୍ଡ ଫେଣ୍ଡ ବି କରମୁ ନା ବୋଲନୁ, ହେଲା। ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ ଜରୁର କରବେ। ଫଲୋ ଇନଷ୍ଟା ନେ ଏଲବିଏନ୍ ବ୍ଲଗ ବି ଅଛେ, ଏଲବିଏନ୍ ବ୍ଲଗ 786, ଲାବଣ୍ୟ ବଣୁଆ ଅଫିସିଆଲ 86 ବି ଅଛେ, ହେଲା। ଖାଲି ମୁଇଁ 49 ନି, ଖାଲି 86 ଆମେ, ହେଲା। ଆର୍ କିଛି ନି, ଏତ୍କି ନେ ଭିଡିଓକେ ଲାଇକ୍, ସେୟାର ସବୁ କରବ, ହେଲା। ମୋକେ ଟିକେ ସପୋର୍ଟ କରବେ। ଯାହା ହେବା ଦେଖାଯିବ। ହୀରା ବେଟେ, ଏଟା ଟ୍ରେନିଂ ଚଲେଇ ଦେମା। କାଲକେ ବୁଢ଼ୀ ମୁଡ଼ା ନେ ଭେଟମା ତାର ନେକ୍ସଟ ଏପିସୋଡ। ଏତ୍କି ନେ ଭିଡିଓକେ ଏଣ୍ଡ କରୁଛେ। ଟାଟା, ବାଏ ବାଏ।